အစးအချဲကွၢ်ဒဲးလီၤ 2025 နံၣ် လါဖ့ၤဘြူၤအရံၤ 13 သၢ မုၢ်ကနံၤယီၤ ယကလီသံအံၤဘၣ်နသ့ၣ်စပြၢနီၣ်ဘိ BGF ခိၣ်နၢ်နီၣ် အံၤမွဲဃဲထီဝ့ၢ်လၢ ထဲထံခၢနီၣ်ဘိ ကဖီၣ်ဝ့ၢ်နီၣ်အကၠီ ထဲစပဒၢခိၣ်နၢ်လီၤနီၣ်အဂ့ၢ် ခိၣ်ဖျိခၢၣ်စဲၣ်သိမူ BGF ခိၣ်နၢ် သုးခိၣ်ဒိၣ်စီၤဆံသူး အံၤမွဲဃဲနုာ်လီၤဝ့ၢ်လၢ ထဲထံခၢနီၣ် ကထုးဃၢကအနံၣ်စ့ရၣ်ကဖီၣ်ဝ့ၢ်အကၠီ ထဲပဒိၣ်နံၤယါလဂၤခၢဒိၣ်ထိၣ် စပဒၢစဂဲၤခၢဒိၣ်လီၤသိးပသ့ၣ်ယၤဘၣ်နီၣ်လီၤ. ခိၣ်ဖျိခၢၣ်စဲၣ်သိမူ BGF ခိၣ်နၢ်ဒဲး နံၤယါလဂၤခိၣ်နၢ် အသုးနံၤယါယီၤကဖီၣ်န့ၢ်ဝ့ၢ်အဂၤ ထဲစီမၢ်စၢ်သ့ၣ်နီၣ် ခၢၣ်ဂၤခၢၣ်စၢၣ်ဂၤ နုာ်လီၤဖီၣ်ဝ့ၢ်လၢန့ၢ်ဘၣ်အကၠီ ကဖီၣ်ကန့ၢ်အဂၤနီၣ် အဝဲသ့ၣ်ဃဲနုာ်လီၤလၢ ထဲထံခၢဘၢမး ကခူၣ်ဖီၣ်ဝ့ၢ်ကန့ၢ်နီၣ်အကၠီ လါဖ့ၤဘြူၤအရံၤ 12 သၢ ထဲစပြၢစဂဲၤခၢဒိၣ်လီၤဝ့ၢ်လၢ The Nation စပြၢစမါလီၤအီၤသိးပသ့ၣ်ယၤဘၣ်နီၣ်လီၤ. BGF ခိၣ်နၢ် သုးခိၣ်ဒိၣ်စီၤဆံသူး နံၤယါလဂၤသုးခိၣ်ဒိၣ်စီၤမုၢ်သိးဒဲး သုးခိၣ်စီၤတ့ၢ်ဝင်းအသုးလဖးယီၤ တၢ်နဲၡါဝ့ၢ် မါအၣ်ခါပဆှါဒဲး ကဖီၣ်စၢဝ့ၢ်ဂၤ ထဲပဒိၣ်စလၢစၢ် လီၤယူအၣ်စူအၣ်စၢစဂဲၤခိၣ်နၢ်စမါလၢ DSI ယီၤ အၣ်က့အၣ်ယၤကဖီၣ်န့ၢ်ဝ့ၢ်အဂၤနီၣ်လီၤ. ဆၢထၢၣ်ဘိယီၤနီၣ်ဘိ ကအီၣ်က့ၤသၢအီၣ်က့ၤသးလၢစမါသံၣ် မုၢ်ရၣ်ရိဒဲး ကဖီၣ်ဝ့ၢ်အဂၤ ခိၣ်စၢဝ့ၢ်နီၣ်အကၠီ စပြၢဖၢဘူၣ်ဘၣ်သ့ၣ်ယၤဝ့ၢ်နီၣ်လီၤ. အါလၢ တၢ်ခၣ်ရ့ၣ် မဲဆီး မဲရမးဒဲး ဖိပြၢခၣ်ရ့ၣ်ဖၢ ဒုးယၤလၢသၢလၢဖၢ ဒုးယၤခိၣ်နၢ်အပၢ် ထဲဒုးယၤခိၣ်နၢ်ယဲၢ်ဂၤယီၤမွဲ ဘၣ်ဆၣ်လၢ အၣ်ခါပဆှါအဖုၣ်ဖၢပၢ်လပၢ်နီၣ် အၣ်စူအၣ်စၢစၢဝ့ၢ်နီၣ်အကၠီ မုၢ်ဆၣ်လၢနံၤယီၤနီၣ်ဘိ စဘၣ်မၤလၢဒၣ်ဘၣ်အကၠီ ဘူၣ်ဘၣ်သ့ၣ်ယၤဝ့ၢ်သိးပသ့ၣ်ယၤဘၣ်နီၣ်လီၤ. BGF နီၣ်ဘိ အၣ်ခါပဆှါဖၢပၢ်အံၤအကၠီ တ့ၢ်မီၣ်ဘှံးထၢဝ့ၢ်နီၣ်လီၤ. ထီၣ်ကိၣ်နီၣ် အဝဲသ့ၣ်အလၢဝဲဖၢ ကၠါဖၠၣ်စဖံးစမါဖၢ ထံယဲခၣ်ဂဲၤပူၤ အဂၤဃိထီၣ်ယီၤ ကသိးထဲဝ့ၢ်အဂၤ ဃိဒီးထၢဝ့ၢ်နီၣ်အကၠီ ကသိးထဲဝ့ၢ်စၢဖၢ တရူးထံခၢပူၤသံလီၤနီၣ်အကၠီ ဘူၣ်ဘၣ်သ့ၣ်ယၤ BGF စပြၢမူဒါအီၤ နံၤယါလဂၤသုးမုၢ်ခိၣ်ဒီး နဲမီစီ စချဲအင်တာဗျူးဖၢသိးပသ့ၣ်ယၤဘၣ်နီၣ်လီၤ. လါဖ့ၤဘြူၤအရံၤ 12 သၢအိၣ်နီၣ်ဘိ မၤခိၣ်မၤတၢ်ဒံၣ်မိၣ်ကရေၣ်စံ ဖျိသိမူ DKBA ပၢထၢ ဝ့ၢ်မၠၣ်ဝရံၣ် ကၠီၣ်ခဲလၢဝဲဖၢ အီၣ်လီၤထီၣ်စဖံးစမါ 40 ဘျဲၣ်ဖၢ ဖိလစ်ပိုင် က့ညါ တရူး အံသီယိုပီယါ ပါကစ္စတန် သီရိလင်္ကာ နဲၣ်ကၠံရီးယါ မလေးရှား နီပေါ အင်ဒိုနီးရှားအပၢ် ထံခၢၣ် 20 ဖၢ ထံယဲခၣ်ယဲပူၤ 261 ဂၤယီၤ သုးဒၢဒိၣ်စုအံၤဝ့ၢ်လၢ ထဲစီမၢသံအီၤနီၣ်အကၠီ ပသ့ၣ်ယၤဘၣ်ဒဲးနီၣ်လီၤ. ဆၢအဖၢနီၣ် ပမိၢ်ပၢ် 39 ဂၤဂၤ အံသီယိုပီယါဖၢ 138 ဂၤပၢ်နီၣ်အကၠီ ပသ့ၣ်ယၤဘၣ်ဒဲးနီၣ်လီၤ.